အားလုံး သာလီစွပါ။ အကြွင်းဦးရခိုင် အစီအစဉ်ကနေ ကြိုဆိုပါရစေ။ ဒေအစီအစဉ်ကို နရိန္ဒြာသတင်းဌာနကနေ တင်ဆက်ပီးနီစောပါ။ ကျောက်ဖြူမြို့ တဲတောင်အနားက စစ်ကောင်စီ အထိုင်ကာကင်းစခန်းကို AA က ထိုးစစ်ဆင်တိုက်ခိုက်နေပါရေ။ စစ်အာဏာသိမ်းပြီးရေ အချိန်ကနေစလို့ 4 နှစ်ကျော်အတွင်း စစ်အုပ်စုကြောင့် ရခိုင်က ပြည်သူအယောက် 500 ကျော် သေဆုံးခပြီးကေ 450 ကျော်ကို အာဏာသိမ်းစစ်တပ်က ဖမ်းဆီးခရေလို့ နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP က ဆိုပါရေ။ အာရက္ခတပ်တော် AA က သိမ်းပိုက်ထားရေ ရခိုင်ပြည်အနောက်ဘက်နယ်စပ် မောင်တောမြို့တစ်ဖက်ကမ်းက ရွှေဇားကျေးရွာအုပ်စုမှာ အိမ်ခြေ 1300 ကျော်စွာ စစ်ကောင်စီ လေကြောင်းအန္တရာယ်ကို စိုးရိမ်ပြီးကေ ပြန်လို့ဝင်ရောက်နေထိုင်နိုင်စွာ မရှိသည့်ရေ သတင်းတိအပါအဝင် တခြားစိတ်ဝင်စားဖို့ကောင်းရေ ရခိုင်သတင်းတိကို အကြွင်းမေနော်ခင်က တင်ဆက်ပီးလာဖို့ ဖြစ်ပါရေ။ ကျောက်ဖြူမြို့ တဲတောင်အနားက စစ်ကောင်စီ အထိုင်ကာကင်းစခန်းကို AA က ထိုးစစ်ဆင်တိုက်ခိုက်နေပါရေ။ ပြီးခရေ မေလ 1 ရက်နေ့ မိုးထာပိုင်းကနေ စပနာ အာရက္ခတပ်တော် AA က ထိုးစစ်ဆင်တိုက်ခိုက်နေစောလို့ မြေပြင်စစ်ရေးသတင်းအရင်းမြစ်တစ်ယောက်က ပြောပါရေ။ သူ့ရဲ့အသံကိုတော့ကေ လုံခြုံရေးအရ နရိန္ဒြာက အသံအစားထိုး ဖတ်ပြပီးထားပါရေ။ မင်းတဲတောင်မှာ ကာကင်းစခန်း အထိုင်ချထားစွာတိ ဟိရေ။ ယင်းအနီးနားက အစိုးရနည်းပညာသင်တန်းကျောင်းမှာလည်း စစ်ကောင်စီက အထိုင်စခန်းချထားစွာတိ ဟိရေ။ အပစ်ခတ်ရပ်စဲထားရေ ကာလတိမှာ စစ်ကောင်စီက အင်အားဖြည့်ရေ ယပြီးကေ စစ်ကြောင်းထိုးစွာတိ ဟိရေ။ အခုဆိုကေ အင်အားရာနဲ့ချီပြီးကေ ဟိလခရာ။ ယင်းချမ်းကို AA က ထိုးစစ်ဆင်စွာ ဖြစ်ကေ။ မြို့တဲတောင်ကျေးရွာမှာ ကျေးရွာသားတချို့စွာ စစ်ဘေးရှောင်ထားခဲ့ပြီးကေ တချို့ကတော့ကေ ရွာမှာကျန်ရှိနေသေးရေလို့ ကျောက်ဖြူဒေသခံ အမျိုးသမီးတစ်ယောက်က ပြောပါရေ။ ရွာသားတိက အရင်ကပေါ့ ပြေးလာရေလူတိလည်း ပြေးလာပါပြီ။ မပြေးရသေးရေလူတိလည်း ရှိနေသေးရေ။ တိုက်ပွဲကတော့ခါ စစ်ကောင်စီဘက်ကလည်း ဒရုန်းတိနဲ့ ပစ်စွာတိ ရှိရေ။ အထိအခိုက်တော့ မသိရသေးပါ။ ပြီးခရေ ဧပြီလ 27 ရက်နေ့ကလည်း ကျောက်ဖြူမြို့နယ် မလာကျွန်း ပရဟိဘက်ကို အင်အားအများအပြားနဲ့ စစ်ကြောင်းထိုးတက်လာရေ စစ်ကြောင်းနှစ်ကြောင်းနဲ့ အာရက္ခတပ်တော် AA ရို့စွာ အမှတ် 32 ရဲတပ်ရင်းဝန်းကျင်က ကျေးရွာအနီးနားတိမှာ ထိတွေ့တိုက်ပွဲ ဖြစ်ပွားခပါသေးရေ။ ယင်းအပြင် ဧပြီလ 28 ရက်နေ့ကလည်း ကျောက်ဖြူမြို့နယ် လိပ်ခမော်ကျေးရွာအနီးနားမှာ ဖြစ်ပွားခရေ စစ်ကောင်စီစစ်ကြောင်းနဲ့ AA ရို့၏ တိုက်ပွဲအတွင်းမှာ စစ်သားအလောင်း 10 လောင်းလောက်နဲ့ လက်နက်ခဲယမ်းတိကို AA က သိမ်းဆည်းရမိခရေလို့ စစ်ရေးသတင်းရင်းမြစ်တိက ပြောဆိုခဲ့ပါရေ။ စစ်ကောင်စီ၏ နောက်ဆုံးလက်ကျန်မြို့တိဖြစ်တဲ့ စစ်တွေ၊ ကျောက်ဖြူနဲ့ မာန်အောင် သုံးမြို့အထဲက ကျောက်ဖြူမြို့နယ်မှာ ဧပြီလလောက်ကပေါ့ တိုက်ပွဲတိ ပြင်းထန်လာနေရေလို့ ဒေသခံတိက ပြောခဲ့ပါရေ။ အကြွင်းသိမ်းစားနေပါ။ စစ်အာဏာသိမ်းပြီးရေ အချိန်ကနေစလို့ 4 နှစ်ကျော်အတွင်း စစ်အုပ်စုကြောင့် ရခိုင်က ပြည်သူအယောက် 500 ကျော် သေဆုံးခပြီးကေ 450 ကျော်ကို အာဏာသိမ်းစစ်တပ်က ဖမ်းဆီးခရေလို့ နိုင်ငံရေးအကျဉ်းသားများ ကူညီစောင့်ရှောက်ရေးအသင်း AAPP က ဆိုပါရေ။ စစ်တပ်အာဏာစလို့သိမ်းခရေ 2021 ခုနှစ် ဖေဖော်ဝါရီလ 1 ရက်နေ့ကနေစလို့ ဧပြီလ 30 ရက်နေ့အထိ 4 နှစ်ကျော်ကာလအတွင်း ရခိုင်ပြည်သူ 569 ယောက် သေဆုံးခပြီးကေ 452 ယောက်ကို စစ်ကောင်စီက နိုင်ငံရေးပုဒ်မတိတပ်လို့ မတရားဖမ်းဆီးခစွာ ဖြစ်တေလို့ ပြီးခရေ မေလ 1 ရက်နေ့ ထုတ်ပြန်ချက်မှာ ဖော်ပြထားပါရေ။ စစ်အုပ်စုကြောင့် တစ်နိုင်ငံလုံးအတိုင်းအတာနဲ့ ပြည်သူ 6589 ယောက် သေဆုံးခပြီးကေ ယင်းအထဲမှာ အမျိုးသမီး 1500 ကျော်နဲ့ အရှေ့အယောက် 700 ကျော် ပါဝင်ရေပိုင် ဖမ်းဆီးပြီးရေနောက် သတ်ဖြတ်ခံရရေလူ အယောက် 2000 ကျော် ရှိရေလို့ ဖော်ပြထားပါရေ။ ယင်းအပြင် စစ်ကောင်စီစွာ တစ်နိုင်ငံလုံးအတိုင်းအတာနဲ့ ပြည်သူ 29000 ကျော်ကို ဖမ်းဆီးခပြီးကေ ယင်းအထဲမှာ အမျိုးသမီး 6000 ကျော်နဲ့ အရှေ့အယောက် 600 ကျော် ပါပါရေ။ ယင်းအပြင် အမျိုးသမီးအယောက် 400 ကျော်နဲ့ အရှေ့အယောက် 230 ကျော် အပါအဝင် ပြည်သူစုစုပေါင်း 22000 ကျော်စွာ ထိန်းသိမ်းချုပ်နှောင်ခံထားရတုန်း ဖြစ်ပါရေ။ ရခိုင်ပြည် အမ်းမြို့နယ်ရိုထာက နေရီကန်တောင်ထိပ်ထားမှာ မိုင်းထောင်ဖို့ဆင်းရေ စစ်ကောင်စီတပ်သားတချို့စွာ အာရက္ခတပ်တော် AA စနိုက်ပါဘါမှာ အပစ်ခံရလို့ သေဆုံးမှုတချို့ ရှိနေရေလို့ မြေပြင်ဒေသခံ စစ်ရေးသတင်းမြစ်တိက ပြောပါရေ။ ပြီးခရေ မေလ 1 ရက်နေ့နဲ့ ဧပြီလအတွင်း AA စနိုက်ပါကြောင့် သေဆုံးလဟာရစွာ ဖြစ်တေလို့ ဆိုပါရေ။ နေရီကန်တောင်ထိပ်နဲ့ တောင်အောက်ပတ်ပတ်လည်မှာ စစ်ကောင်စီတပ်ဖွဲ့ဝင်တိ အတားအဆီးနဲ့ လှုပ်ရှားစွာတိ ရှိရေလို့ သိရပါရေ။ နေရီကန်စခန်းကို AA က ပြီးခရေ ဖေဖော်ဝါရီလ အစပိုင်းကနေစလို့ ထိုးစစ်ဆင်တိုက်ခိုက်နေစွာ ဖြစ်ပါရေ။ အပစ်ရပ်ကာလက နေရီကန်စခန်းအနားက စစ်ကောင်စီတပ်စခန်းတိဖက်က လက်နက်ကြီးကျည်တိ၊ ဒရုန်း၊ စက်တပ်လေထီးတိနဲ့ နင်းဒိုင်း ဆိုရေပိုင် ဗုံးကြဲတိုက်ခိုက်ရေအတွက် AA ဖက်ကလေ့ ပြန်လို ပိုက်ခဲ့စွာတိ ရှိရေလို့ အမ်းဒေသခံ စာရေးသတင်းသမား အမျိုးသားတစ်ယောက်က ပြောပါရေ။ နယ်ရီကန် လီဂရောင်း ရန် ကာကွယ်ရေးတပ်စခန်းနဲ့ ကားကင်းစခန်းတိမှာ မကွေးဖက်က စစ်အင်အား ထောင်ချီနဲ့ လက်နက်ရိက္ခာတိ ဖြည့်တင်းထားရေလို့ သိရပါရေ။ နယ်ရီကန် လီဂရောင်း ရန် ကာကွယ်ရေးတပ်စခန်းနဲ့ ပဒင်းအကြားက တိုက်ပွဲတိကို တပ်မ 99 က ဗိုလ်မှူးချုပ် နိုင်ဝင်းကို တာဝန်ပီးထားစွာလေ့ ဖြစ်ပါရေ။ ရခိုင်ပြည်မှာ 4 လအတွင်း စစ်ကောင်စီကြောင့် အရပ်သား 114 ယောက် သေဆုံးခပြီးကေ အယောက် 190 ဒဏ်ရာရလဟာရေလို့ နိရဉ္စရာသတင်းဌာနက ကောက်ယူထားရေ စာရင်းအရ သိရပါရေ။ ပြီးခရေ ဇန်နဝါရီလ 1 ရက်နေ့ကနေ ဧပြီလ 30 ရက်နေ့အထိ 4 လအတွင်း စစ်ကောင်စီ လေကြောင်းတိုက်ခိုက်စွာတိနဲ့ လက်နက်ကြီးတိနဲ့ ရမ်းသမ်းပစ်ခတ်စွာတိကြောင့် အခုပိုင် အရပ်သားတိ သေဆုံးဒဏ်ရာရလာခဲ့စွာပါ။ ဧပြီလမှာဆိုကေ သေဆုံးရေလူ ငါးယောက်နဲ့ ဒဏ်ရာရရေလူ 29 ယောက် ရှိခပါရေ။ ဧပြီလအတွင်း စစ်ကောင်စီစွာ တောင်ကုတ်မြို့နယ်က စလူးရွာကို တစ်ခေါက်၊ ကျောက်တော်မြို့ကို နှစ်ခေါက်၊ ကျောက်ဖြူမြို့နယ်က ရေနံတောင်ကျေးရွာကို တစ်ခေါက်နဲ့ ကျောက်ဖြူမြို့နယ်က လိပ်ခမော်ရွာကို တစ်ခေါက် လေကြောင်းကနေ ဗုံးကြဲတိုက်ခိုက်ခရေအတွက် အခုပိုင် ထိခိုက်သေဆုံးခရစွာပါ။ ရခိုင်ပြည်မှာ ပြီးခရေ မတ်လကလေ့ စစ်ကောင်စီကြောင့် သေဆုံးရေလူ 10 ယောက်နဲ့ ဒဏ်ရာရရေလူ 25 ယောက်၊ ဖေဖော်ဝါရီလမှာ သေဆုံးရေလူ 14 ယောက်နဲ့ ဒဏ်ရာရရေလူ 33 ယောက်၊ ဇန်နဝါရီလမှာ သေဆုံးရေလူ 85 ယောက်နဲ့ ဒဏ်ရာရရေလူ 83 ယောက် ရှိခပါရေ။ 4 လအတွင်း သေဆုံးဒဏ်ရာရရေလူတိအထဲမှာ အရှေ့တိ၊ အမျိုးသမီးတိနဲ့ သားခရီရေအိုတိလေ့ ပါဝင်ပါရေ။ စစ်ကောင်စီစွာ အာရက္ခတပ်တော် AA က သိမ်းပိုက်ထားရေ လွတ်မြောက်နယ်မြေတိက အရပ်သားပြည်သူတိ နေထိုင်ရေနေရာတိကို တမင်ရည်ရွယ်ချက်ရှိရှိ ပစ်မှတ်ထားတိုက်ခိုက်နေစွာ ဖြစ်တယ်လို့ ဒေသခံတိက ပြောပါရေ။ ရခိုင်ပြည် မြောက်ဦးနဲ့ ကျောက်တော်မြို့နယ်က စစ်ဘေးရှောင်စခန်းနှစ်ခုက စစ်ဘေးရှောင်ပြည်သူတိကို အာရက္ခတပ်တော် AA က မူလနေထိုင်ရေ ကျေးရွာတိမှာ ပြန်လို နေရာချထားပီးလိုက်ပြီလို့ အာရက္ခပြည်သူ့တော်လှန်ရေးအစိုးရ၏ လူသားချင်းစာနာထောက်ထားရေးနှင့် ဖွံ့ဖြိုးရေးဆိုင်ရာ ပူးပေါင်းဆောင်ရွက်ရေးရုံး HTCO က ထုတ်ပြန်လိုက်ပါရေ။ ပြန်လို နေရာချပီးစွာခံရရေ စစ်ဘေးရှောင်တိစွာ မြောက်ဦးမြို့နယ် ဂါရာတောင်စခန်းက အိမ်ထောင်စု 18 စုနဲ့ ကျောက်တော်မြို့နယ် ညောင်ချောင်းစခန်းက အိမ်ထောင်စု 31 စု ဖြစ်ခဲ့ပြီးကေ ပြီးခရေ ဧပြီလ 23 ရက်နေ့မှာ ပြန်လို ပို့ဆောင်ပီးခစွာ ဖြစ်တယ်လို့ HTCO က ပြီးခရေ မေလ 2 ရက်နေ့ကခါ ထုတ်ပြန်ပြောဆိုခစွာ ဖြစ်ပါရေ။ ယွန်းစစ်ဘေးရှောင်ပြည်သူတိအတွက် ဆန်၊ ဆီ၊ ဆား၊ ပဲ၊ အိုးခွါး၊ လောင်ပွင့်၊ ပုဆိုး၊ အဝတ်အထည်၊ တစ်ကိုယ်ရေသုံးပစ္စည်းတိ၊ တာလပတ်ချာတိနဲ့ ဟင်းသီးဟင်းရွက်မျိုးစေ့တိ အပါအဝင် အခြေခံစားသောက်ကုန်တိကို ကူညီထောက်ပံ့ပီးခပါရေလို့ ထုတ်ပြန်ချက်မှာ ဖော်ပြပါရေ။ ယွန်းပိုင်ပြေ အိမ်ထောင်စုတစ်စုစီအတွက် ဖဲသာ 6 သိန်း 8 သောင်းနှုန်းနဲ့ ငွေကြေးအထောက်အပံ့ ပီးခရေပိုင် နေဝင်ကို ပြန်ရဖို့ မိသားစုတစ်စုချင်းစီအတွက်လေ့ ထပ်ပြီးကေ ဖဲသာ 2 သိန်းခွဲ ထောက်ပံ့ခရေလို့ ဖော်ပြထားပါရေ။ နေရပ်ပြန်ရေ စစ်ဘေးရှောင်မိသားစုတိကို ကိုယ်တို့ရပ်ရွာကို အန္တရာယ်ကင်းကင်းနဲ့ ပြန်လိုရောက်နိုင်ဖို့အတွက် အာရက္ခပြည်သူ့တော်လှန်ရေးအစိုးရအဖွဲ့၏ ရဲဌာန HTCO နှင့် တခြားသက်ဆိုင်ရာဌာနတိ ပူးပေါင်းပနာ လုံခြုံရေးအစီအမံတိ ချမှတ်ပြီးကေ ကားတိနဲ့ လိုက်ပါပို့ဆောင်စွာတိ ပြုလုပ်ပီးခပါရေ။ စစ်ဘေးရှောင်တိ ကိုယ့်နေရပ်ကို ပြန်နိုင်ဖို့အတွက် HTCO နှင့်တတူ လူမှုအဖွဲ့အစည်း 22 ဖွဲ့က စီမံချက်တစ်ရပ်အဖြစ် ပူးပေါင်းဆောင်ရွက်ခခဲ့စွာ ဖြစ်တယ်လို့လေ့ ထုတ်ပြန်ချက်မှာ ဖော်ပြထားပါရေ။ အာရက္ခတပ်တော် AA က သိမ်းပိုက်ထားရေ ရခိုင်ပြည်အနောက်ဘက်နယ်စပ် မောင်တောမြို့တစ်ဖက်ကမ်းက ရွှေဇကျေးရွာအုပ်စုမှာ အိမ်ခြေ 1300 ကျော်စွာ စစ်ကောင်စီ၏ လေကြောင်းအန္တရာယ်ကို စိုးရိမ်ပြီးကေ ပြန်လို ဝင်ရောက်နေထိုင်နိုင်စွာ မရှိသေးလို့ ဒေသခံတိက ပြောပါရေ။ ရွာပေါင်း 13 ရွာရှိရေ ရွှေဇကျေးရွာအုပ်စုမှာ အိမ်ခြေပေါင်း 2230 ရှိပနာ လက်ရှိမှာ အိမ်ခြေ 920 လောက်ရာ ပြန်လိုဝင်ရောက်နေထိုင်နေခဲ့တယ်လို့ ဒေသခံလူကြီးတစ်ယောက်က နိရဉ္စရာကို ပြောပါရေ။ အဓိကတော့ခါ မြို့ထဲမှာ စစ်ကောင်စီလေကြောင်းအန္တရာယ်ကို ကြောက်လို့ ပြီးကေ အလုပ်အကိုင်မရှိကြလို့ ပြန်မလာသေးကြစွာ ဖြစ်တယ်။ ရွှေဇကျေးရွာအုပ်စုက ကျေးရွာပေါင်း 13 ရွာမှာ စုစုပေါင်းလူဦးရေ 12000 ကျော် နေထိုင်ခခဲ့ပနာ လက်ရှိမှာ လူဦးရေ 5000 နီးပါးလောက်ရာ ဝင်ရောက်နေထိုင်နေခဲ့တယ်လို့ အာရက္ခပြည်သူ့တော်လှန်ရေးအစိုးရ၏ အုပ်ချုပ်ရေးအာဏာပိုင်စာရင်းအရ သိရပါရေ။ ပြန်ပနာ ဝင်ရောက်နေထိုင်နေခဲ့တဲ့ လူတိစွာလေ့ အရေးစွမ်းပနာ ဝင်ရောက်နေထိုင်ခဲ့စွာ ဖြစ်တယ်လို့ သိရပါရေ။ စစ်ကောင်စီနဲ့ AA တို့ တိုက်ပွဲကာလမှာ ယွန်းရွှေဇကျေးရွာအုပ်စုက ဒေသခံမွတ်စလင်တိစွာ ဘေးလွတ်ရာကျေးရွာတိကို စစ်ဘေးရှောင်နေခခဲ့ရစွာ ဖြစ်ပါရေ။ မောင်တောမြို့နယ်တစ်ခုလုံးအပါအဝင် ဘင်္ဂလားဒေ့ရှ်နယ်စပ်အရှည် 271 ကီလိုမီတာကို အာရက္ခတပ်တော် AA က ပျီခါရေ 2024 ခုနှစ် ဒီဇင်ဘာလ 8 ရက်နေ့မှာ အလုံးစုံ သိမ်းပိုက်ထိန်းချုပ်ထားစွာ ဖြစ်ပါရေ။ ယပိုင် ထိန်းချုပ်ပြီးရေနောက် AA က မောင်တောဒေသက စစ်ဘေးရှောင်တိကို 2025 ခုနှစ် ဇန်နဝါရီလ 1 ရက်နေ့မှာ ပြန်လို့ ဝင်ရောက်နေထိုင်ခွင့် ပြုခပါရေ။ ယကေလေ့ စစ်ကောင်စီကဒေါ့ခါ မောင်တောဒေသကို မကြာမကြာ လေကြောင်းကနေ ဗုံးကြဲစွာတိနဲ့ ကင်းထောက် ဒရုန်းတိနဲ့ လှည့်ပတ်စွာတိကို ပြုလုပ်နီလို့ စစ်ဘေးရှောင်တိ နေရပ် မပြန်နိုင်ခဲ့စွာ ဖြစ်တေလို့ ဒေသခံတိက ပြောခဲ့ပါရေ။ အာရက္ခတပ်တော်က ပြန်လည်နေထိုင်ခွင့် ပီးထားပါဗျာ။ ယကေလေ့ လေယာဉ်နဲ့ ဗုံးကြဲဖို့ဆို ကြောက်လို့ မပြန်နိုင်သေးတဲ့ မိသားစုတိ အများကြီး ရှိပါသေးတယ်။ လေကြောင်း အန္တရာယ်ကို စိုးရိမ်ရပါတယ်။ ပျီခါရေ မတ်လအတွင်းကလည်း စစ်ကောင်စီ ကင်းထောက် ဒရုန်း တစ်စီးစာ မောင်တောမြို့ထဲနဲ့ အနီးအနားဝန်းကျင် နေရာအနှံ့အပြားကို တစ်ရက်မှာ မုသားတစ်ကြိမ် ညတစ်ကြိမ် နှစ်ကြိမ်ကြားစီနဲ့ လေး ရက်တိုင်တိုင် ပျံသန်း ကင်းထောက်မှုတိ ပြုလုပ်ခါရေလို့လည်း ဒေသခံတိက ပြောခဲ့ပါရေ။ စစ်ကောင်စီက ဒရုန်းနဲ့ ကင်းထောက်မှုတိ ပြုလုပ်ခါရေအတွက်ကြောင့် မြို့တော်မှာ နေထိုင်နေခဲ့တဲ့ လူတိစွာလည်း စိုးရိမ်မှုတိ ရှိခခဲ့တေလို့ သိရပါရေ။ ရွှေဇား ကျေးရွာအုပ်စုမှာ ရှိရေ ရွာတိစွာ 2018 ခုနှစ်က အကြမ်းဖက်မှု ဖြစ်စဉ်မှာ မီးမလောင်ပဲ ကျန်ခါရေ ကျေးရွာအုပ်စု တစ်ခုလည်း ဖြစ်ပါရေ။ ဒေတစ်ပတ် ကျွဲရို့ နရင်းဇရာ သတင်းဌာနက တင်ဆက်ရေ ရခိုင်အစီအစဉ် ဒေမှာပင် ပြီးဆုံးခပါဗျာ။ အကျွဲရို့ အစီအစဉ်ကို DVB ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း မုသား 8 နာရီ 45 မိနစ်နဲ့ မဇ္ဈိမ ရုပ်သံလိုင်းမှာ အပတ်စဉ် တနင်္ဂနွေနေ့တိုင်း ညစပါး 8 နာရီ 30 မိနစ်မှာ ကြည့်ရှု အားပေးနိုင်ပါရေ။ စောင့်မျှော် ကြည့်ရှု အားပေးခခဲ့တဲ့ မိတ်ဖက် ပြည်သူ ညီအစ်ကို မောင်နှမတိ အားလုံးကို ကျေးဇူးအများကြီး တင်ပါရေ။ နောက်တစ်ပတ်မှာလည်း ပြန်လို့ ဆုံတွေ့ခဲ့ပါမယ်။